ສະບາຍດີຈ້າ ສະຫວັດດີຄັບ ທຸກຄົນ ມາພົບມາພໍ້ກັບອອນເຊັ່ນເກົ່າເຊັ່ນເຄີຍ ແລ້ວກໍມື້ນີ້ກະມາກັບໜຸ່ມລາວ ກໍຄືແຟນອອນເນາະ ສະຫວັດດີຄັບ ທຸກຄົນ ນີ້ເນາະ ບໍ່ໄດ້ອອກກ້ອງຕັ້ງເປັນປີທຸກຄົນ ຕັ້ງແຕ່ມີລູກເນາະ ມື້ນີ້ຈະມາສຳພາດ ມີຄວາມຮູ້ສຶກຈັ່ງໃດທີ່ວ່າ ແມ່ນວ່າຖາມນາຍຈ້າງຫັ້ນນະ ທີ່ວ່າຈະຊື້ສະຫວ່ານແທ່ງ ແລ້ວນາຍຈ້າງຕອບວ່າຈັ່ງໃດ? ກໍຊິຊື້ສະຫວ່ານແທ່ນ ປົກກະຕິຢາກໄດ້ສະຫວ່ານແທ່ນມາລອບນີ້ ຕັ້ງແຕ່ເມືອສົ່ງລູກອະ ໂອ້ ກັບມາຄິດວ່າໜ້າຈະມີສະຫວ່ານແທ່ນໄວ້ໃຊ້ຢູ່ບ້ານ ເພາະວ່າເຟີນີເຈີ ເຫັນພໍ່ເຮັດເຟີນີເຈີນະ ຢາກສານຕໍ່ກິດຈະການ ພໍ່ກໍເຮັດເຟີນີເຈີຢູ່ແລ້ວເນາະ ເລີຍຄິດວ່າງານໄມ້ ຫຼືງານເຫຼັກອະ ເຮັດ ມັນຈຳເປັນນະ ໜ້າຈະຕ້ອງມີໄວ້ ເອົາໄວ້ເຈາະຮູໄມ້ສີ່ຫຼ່ຽມຫຍັງຫັ້ນແຫຼະ ເປັນຂອບບານປະຕູຫຍັງ ຖ້າວ່າເຮັດໄມ້ກໍໜ້າຈະເຂົ້າໃຈອະ ທີນີ້ກໍເລີຍຄິດຢາກໄດ້ ກໍເລີຍໄປຫາເບິ່ງຕາມກຸ່ມນີ້ແຫຼະ ອໍ ໄປເບິ່ງ ຫາເບິ່ງຕາມກຸ່ມທີ່ຂາຍເຄື່ອງ ລາຄາເທົ່າໃດ? ໃຊ້ໄຟຟ້າກໍ 6500 7000 ແລ້ວແຕ່ ປານນັ້ນພຸ້ນບໍ? ອໍ ກໍເລີຍຄິດວ່າ ເຄີຍມີເທື່ອໜຶ່ງອະ ໄອ້ຊື້ມໍເຕີໄປໃຫ້ພໍ່ ມໍເຕີທີ່ເອົາໄວ້ໃສ່ກັບໂຕະ ອໍ ໂຕະແທ່ນທີ່ເອົາໄວ້ໃສ່ກັບງານໄມ້ອະ ພໍໃຊ້ຢູ່ບ້ານບໍ່ດີ ພໍ່ກໍເລີຍວ່າຊື້ມາໃຫ້ພໍ່ແດ່ນະ ໄອ້ຢູ່ໄທອະ ຂອງໄທອະ ກໍເລີຍຊື້ມິດຊູນີ້ແຫຼະນະ ຖ້າຈຳບໍ່ຜິດ ເປັນມືສອງຫຍັງອະ ຊື້ໄປໃຫ້ພໍ່ ໃຊ້ ປີທີ່ແລ້ວເນາະ ແມ່ນບໍ່? ມັນດີ ແມ່ນ ປະມານປີທີ່ແລ້ວ ລາວວ່າຊື້ຢູ່ໄທມາໃຫ້ແດ່ນະ ຢູ່ນີ້ມັນເສຍ 3 ເດືອນເສຍ 5 ເດືອນເສຍ ຊື້ມາໃຫ້ແດ່ ຊື້ມາໃຊ້ ທຸກວັນນີ້ກໍຍັງໃຊ້ຢູ່ໃດ໋ ກໍເລີຍຢາກໄດ້ຂອງໄທ ກໍເລີຍຄິດຢາກໄດ້ ແມ່ນ ໄປຫາເບິ່ງຕາມຕະຫຼາດມືສອງ ສະຫວ່ານແທ່ນ 1/4 5/8 ອີ່ຫຍັງອະ ກໍເລີຍຄິດເອົາສະຫວ່ານ ເອົາໂຕນ້ອຍໆນີ້ແຫຼະ ຫາເບິ່ງ 6000 7000 ຄິດ ນຶກຂຶ້ນໄດ້ວ່າເຖົ້າແກ່ເຄີຍບອກຕອນຊື້ໃຫ້ພໍ່ອະ ລາວມາຖາມວ່າ ຊື້ອະໄລມາແທ້ວະ ທຳໄມກ່ອງດູໜັກຈັງ ອໍ ເປັນມໍເຕີຄັບ ກໍເລີຍບອກລາວ ເປັນມໍເຕີ ເອົ້າ ທຳໄມໄມ່ເອົາຂອງເຮຍໄປອະ ໂອ້ ຂອງເກົ່າອະ ປານນັ້ນບໍ່ ທີ່ເອົາອອກຈາກເຄື່ອງ ໂອ້ ມີເຍີະແຍະ ຈະຊື້ທຳໄມອະ ຂອງກູດີຈະຕາຍຫ່າ ຂໍໂທດທີ່ໃຊ້ຄຳຫຍາບ ເພາະລາວເວົ້າ ແມ່ນ ລາວ ເວົ້າຊິເວົ້າກັນເອງອະ ກູມຶງກໍເປັນເລື່ອງປົກກະຕິຕັ້ງແຕ່ໄຫນແຕ່ໄລຢູ່ແລ້ວ ກໍເລີຍວ່າ ຂອງເຮຍມັນໃຊ້ໄມ່ໄດ້ຄັບ ທີ່ບ້ານເຮົາໃຊ້ເປັນໄຟ 220 ເປັນຄືໄຟສອງສາຍແຫຼະ ແຕ່ວ່າຢູ່ນີ້ຂອງລາວ ໂຮງງານນະມັນໃຊ້ສາຍໄຟສາມເຟສ ກໍເລີຍວ່າ ໂອ້ໂຫ ມັນໃຊ້ໄມ່ໄດ້ນີ້ຄັບ ມັນ ກໍເສຍດາຍເນາະ ກໍເລີຍແບບ ກໍເລີຍນຶກໂຕນີ້ຂຶ້ນໄດ້ ກໍເລີຍວ່າ ເຮີ້ຍ ຂໍຊື້ນຳເຖົ້າແກ່ເຮົາດີກວ່າມັ້ງ ຖ້າຊິໄປຫາຕາມຕະຫຼາດ ສະຫວ່ານແທ່ນ ເພາະວ່າ ແມ່ນ ສະຫວ່ານແທ່ນ ອໍ ເພິ່ນກໍມີຫຼາຍເນາະ ແມ່ນ ເຫັນມັນມີຫຼາຍໂຕອະ ແບບໂຕເກົ່າໂຕໃໝ່ອະ ໂຕເກົ່າໂຕພັງອີ່ຫຍັງປະມານນີ້ ລາວອັນນັ້ນໄວ້ແມ່ນບໍ່? ແມ່ນ ກໍເລີຍວ່າຊິເອົາໂຕເກົ່າລາວອະ 5000 ບໍ່ຕໍ່ນະ ຫຼືວ່າ 6000 ນະ ບໍ່ຕ້ອງເສຍຄ່າສົ່ງພ້ອມ ແລ້ວກໍໄດ້ເຫັນສະພາບ ແລ້ວກໍລາວໃຫ້ອັນໃດກໍເອົາອັນນັ້ນ ຊື້ນຳລາວ ແລ້ວມັນງ່າຍ ເວລາຈັດສົ່ງຈັດເມືອຫຍັງ ອໍ ກໍເລີຍຊິຂໍຊື້ ແມ່ນ ກໍເລີຍຫາຈັງຫວະບໍ່ພໍ້ ສັງເກດເບິ່ງມັນ ດຽວຈັງຫວະດີໆ ດຽວຈັ່ງບອກລາວ ເພາະບໍ່ເຄີຍຄຸຍກັບເຖົ້າແກ່ເລີຍ ເລື່ອງຢາກຊື້ນັ້ນຢາກຊື້ນີ້ ແຕ່ເພິ່ງນຶກຂຶ້ນໄດ້ວ່າລາວເຄີຍບອກ ກໍເລີຍລອງຖາມເບິ່ງ ກໍເລີຍລອງ ກະສ້ອມເຄື່ອງແຫຼະ ເຮັດເຄື່ອງນຳກັນນີ້ແຫຼະ ຫຼືເຄື່ອງ CNC ເຄື່ອງໃຫຍ່ນີ້ແຫຼະ ກໍເລີຍ ຄືເປັນຊ່າງຕັ້ງໂປຣແກຣມໄດ້ເນາະ ແຕ່ວ່າເວລາວ່າງແມ່ນບໍ່ລະທຸກຄົນ? ແມ່ນ ເວລາບໍ່ ຄືເວລາວ່າງ ເວລາແບບບໍ່ມີງານຂຶ້ນເຄື່ອງແມ່ນບໍ່? ກໍໄປຊ່ອຍຊ່າງເນາະ ຊ່າງ ຊ່າງໃຫຍ່ນະທຸກຄົນ ຊ່າງໃຫຍ່ໃນໂຮງງານນີ້ແຫຼະ ໄປຊ່ອຍປະຈຳ ກໍເລີຍໄດ້ເວົ້າກັບເພິ່ນເນາະບັດນີ້ ແມ່ນ ເລີຍເຫັນວ່າໄປຊ່ອຍ ລາວບໍ່ເຄີຍໃຊ້ດອກງານຈັ່ງຊີ້ ແຕ່ວ່າຢາກໄປຊ່ອຍເອງ ສະເໜີໂຕໄປເອງ ດີກວ່າຊິນັ່ງຢູ່ຊື່ໆນະ ນັ່ງຫຼາຍກໍງ່ວງ ກໍເລີຍແບບໄປຊ່ອຍ ກໍເລີຍແບບນີ້ແຫຼະ ຈັງຫວະນີ້ແຫຼະຄຸຍດີ ເພາະວ່າລາວກຳລັງ ແມ່ນ ກຳລັງຢາກ ລາວກຳລັງເບິ່ງຄຸຍນຳຢູ່ ອໍ ເລີຍແບບ ເຮຍຄັບ ຜົມຂໍຊື້ສະຫວ່ານແທ່ນເກົ່າສັກຕົວໄດ້ໄໝຄັບ? ກໍລຸ້ນວ່າລາວຊິຕອບຈັ່ງໃດອະ ອໍ ອະໄລນະ ຕຶກແລ້ວເນາະໃຈ ເມື່ອກີ້ວ່າອະໄລ? ສະຫວ່ານແທ່ນເຫລອ? ວ່າຄັບ ສະຫວ່ານແທ່ນຕົວໄຫນກໍໄດ້ ຕົວເກົ່າ ຂໍຊື້ ເອີ ເອງໄປດູເອົາເລີຍ ຈະເອົາຕົວໄຫນ ແລ້ວໄມ່ຕ້ອງຊື້ນະ ໂອ້ ເອົາໄປເລີຍ ຈະເອົາຕົວໄຫນດູເອົາ ຕົງທີ່ເອງຢູ່ອະ ໂຊນນັ້ນນັ້ນແຫຼະ ໂຊນທີ່ເອງທຳໂປຣແກຣມນັ້ນແຫຼະ ຕັ້ງງານຂຶ້ນເຄື່ອງອະໄລ ໄປດູເອົາ ໂອ້ ຈະເອົາຕົວໄຫນກໍດູເອົານະ. ຕອນແລກສະດຸ້ງເລີຍ ແບບຕົກໃຈ ເຮີ້ຍ ຫົວໜ້າ ເຊື່ອວ່າ ແບບຈະເອົາຕົວ ໄປດູເອົາຕົວທີ່ຕາມກ່ຽວກັບໝູນຊ້າຍຂວາແຫຼະ ເປັນສາມສາຍນັ້ນລະ ຖ້າຊິ ທີ່ລາວ ຕົວນັ້ນແພງ ຕົວນັ້ນ ເພາະວ່າມັນ ແຕ່ເຮົາເຮັດງານໃໝ່ ເຮົາບໍ່ເອົາກໍໄດ້ ແລ້ວກໍບ້ານເຮົາສ່ວນໃຫຍ່ໃຊ້ໄຟ 220 ກໍເລີຍວ່າ ໄມ່ເປັນໄລຄັບ ເອົາຕົວນັ້ນແຫຼະ ຕົວສອງສາຍກໍໄດ້ ທີ່ມັນ ເພາະວ່າເກງໃຈລາວນຳ ທີ່ຈິງກໍແປງໃສ່ໄດ້ນັ້ນລະ ເພາະວ່າຊ່າງລາວຊ່ອຍເຮັດໄດ້ຢູ່. ກໍເລີຍຫາເອົາຕົວນັ້ນແຫຼະ ຕາມຄລິບຕາມພາບນັ້ນແຫຼະ. ໂອ້ ເອົາຕົວນັ້ນ ກໍເລີຍໄດ້ຕົວນັ້ນ ບໍ່ໄດ້ເອົາຕົວໃໝ່ສຸດເລີຍ ເອົາຕົວເກົ່າສຸດນັ້ນເອງເນາະ ເພາະວ່າມັນມີຫຼາຍອັນນັ້ນເອງເນາະ ກະແບບວ່າທັງທີ່ເພິ່ນໃຫ້ແລ້ວຫັ້ນນະ ເຮົາກະເອົາຕົວທີ່ມັນເກົ່າທີ່ເພິ່ນບໍ່ຄ່ອຍໄດ້ໃຊ້ ວ່າຈັ່ງຊັ້ນຊະເນາະ. ແມ່ນ ເພິ່ນບໍ່ຄ່ອຍໄດ້ໃຊ້ ເພາະວ່າເຄື່ອງມັນມີຫຼາຍອັນແມ່ນບໍ່ຕາ? ແມ່ນ ສະຫວັນແທ່ນເນາະ ມັນຈະມີຫຼາຍອັນ ເກງໃຈເພິ່ນ ເກງໃຈນຳຫັ້ນແຫຼະ ເຮົາກໍເລີຍເລືອກເອົາທີ່ໂຕແບບວ່າມັນຍັງບໍ່ອັນນັ້ນປານໃດ ເຮົາກໍເອົາມາສ້ອມເອົາເນາະ. ແຕ່ກໍດີຢູ່ ມັນບໍ່ໄດ້ມີ ໂອ້ ຍັງໃຊ້ໄດ້ປົກກະຕິ ເປັນມໍເຕີມິດຊູຢ່າງດີອະ. ໂອ້ ມິດຊູຢ່າງດີ ເປັນຂອງດີ ບໍ່ແມ່ນວ່າ ຍັງໃຊ້ອີກໄດ້ດົນ ກໍໃຊ້ຢູ່ບ້ານ ຂະໜາດໃຊ້ຢູ່ນີ້ທຸກວັນກໍຍັງ ຍັງໃຊ້ດີຢູ່ ຍັງໃຊ້ດີຢູ່. ໂອ້ ຢູ່ ຕັ້ງຫຼາຍປີກໍບໍ່ເຄີຍເຫັນເສຍນະ ກໍເລີຍແບບເທົ່າໃດກໍໄດ້ ບໍ່ຊີຣຽສ ຂໍແຕ່ໃຫ້ ເກີນຄາດແຮງ ເກີນຄາດແຮງ ເພາະວ່າ 5,000 ບໍ່ຕໍ່ ຄິດໃນໃຈ ໃຫ້ເລີຍ ເອົາໄວ້ເຮັດງານໃໝ່. ເພາະວ່າເບິ່ງໃນເພຈໃນຫຍັງອະ ເຂົາຈະລົງປະມານເທົ່າໃດ 7,000 6,000 ແມ່ນບໍ່ລະ? ແຕ່ເຄື່ອງເກົ່າວ່າຫັ້ນເນາະ ກໍແມ່ນພໍໆກັນ ເກົ່າ ເກົ່າກວ່າ ແຕ່ເຮົາບໍ່ເຫັນດອກ ເຮົາເຫັນຕາມພາບມັນ ມັນໄປຕີວ່າເກົ່າວ່າໃໝ່ກໍຍັງບໍ່ໄດ້ ແຕ່ວ່າອັນນີ້ເຮົາເຫັນກັບຕາເລີຍ ເຮົາເຫັນ ເຮົາໄດ້ໃຊ້ເນາະ ກໍເລີຍວ່າ ເອີຍ ຂໍຊື້ນຳນາຍຈ້າງດີກວ່າ. ແຕ່ບໍ່ຢາກເຊື່ອເນາະວ່ານາຍຈ້າງເຂົາຈະເວົ້າກັບເຮົາແບບນີ້ ກໍຄືວ່າໃຫ້ຟຣີເລີຍເນາະ ໂດຍບໍ່ຄິດເງິນນັ້ນເອງເນາະ ໃຫ້ເລືອກເອົາພ້ອມ ຢາກໄດ້ຕົວໃດເອົາເລີຍ ເຮຍໃຫ້ເຄື່ອງໃດອະ. ທຸກຄົນບອກເລີຍວ່າພວກເຮົານີ້ຢູ່ນຳນາຍຈ້າງແບບວ່າ ທີແລກເຮົາກໍຢູ່ແບບທຳມະດາແຫຼະ ແຕ່ກໍບໍ່ໜ້າເຊື່ອວ່າແບບຄົນທີ່ເຮົາບໍ່ຄ່ອຍໄດ້ຮູ້ຈັກເນາະ ຄົນທີ່ເຮົາແບບວ່າ ເວົ້າງ່າຍຄືບໍ່ແມ່ນຍາດ ບໍ່ແມ່ນອີ່ຫຍັງເຮົາເນາະ ແຕ່ວ່າເພິ່ນໄດ້ຊ່ອຍເຫຼືອເຮົາ ໃນສິ່ງທີ່ເຮົາແບບຄາດບໍ່ເຖິງຫັ້ນນະ. ແມ່ນ ເປັນສິ່ງເລັກນ້ອຍສຳລັບລາວ ແຕ່ວ່າເປັນສິ່ງທີ່ມັນແບບມີຄ່າພໍສົມຄວນ ເງິນສ່ຳນັ້ນ. ແມ່ນ ເຮົາກໍເຮັດງານມາຕະຫຼອດຫັ້ນນະ ເຮົາກໍບໍ່ໄດ້ຄິດດອກວ່າຊິຢາກໄດ້ຂອງຟຣີ ຫຼືວ່າຢາກໄດ້ອີ່ຫຍັງ ເຮົາກໍຢາກຊື້ຢາກຫຍັງ ແຕ່ໃນເມື່ອເພິ່ນໃຫ້ແລ້ວ ເຮົາກໍຮັບເອົາເນາະ. ແຕ່ວ່າພາຍພາກໜ້າກໍບໍ່ຮູ້ດອກວ່າມັນຊິເປັນຈັ່ງໃດເນາະ ແຕ່ທີ່ສຳຄັນເຮົາກໍຄືເຮັດງານນຳເພິ່ນນັ້ນແຫຼະ ຈົນເຖິງຂັ້ນແບບເມືອຢູ່ບ້ານສອງຄົນ ສອງສາມຄົນ ທັງລູກທັງຫຍັງພຸ້ນແຫຼະທຸກຄົນຄ່ະ. ນີ້ແຫຼະ ການທີ່ຢູ່ປະເທດໄທເນາະ ເຮົາກໍໄດ້ຮັບສິ່ງດີໆມາກ ບໍ່ວ່າຈະເປັນເລື່ອງຫັ້ນເລື່ອງນີ້ກໍແລ້ວແຕ່ເນາະ ເຮົາກໍເລີຍຢາກເອົາມາເວົ້າໃຫ້ພີ່ໆ FC ໄດ້ຮັບຟັງນຳກັນນັ້ນເອງນະຄະທຸກຄົນເນາະ. ຢາກຟັງວ່າເຮົາໄດ້ຢູ່ຟຣີເນາະ ແຕ່ວ່າການກິນການຫຍັງເຮົາກໍໄດ້ແບບວ່າ ໄດ້ຊື້ເອງກໍຕາມເນາະ ແຕ່ວ່ານາຍຈ້າງເພິ່ນກໍຍັງ ເຖິງລູກນ້ອງຈະຫຼາຍເນາະ ເພິ່ນກໍຍັງຮັກເຮົາຫັ້ນນະ ເພິ່ນກໍຍັງເອັນດູເຮົາເນາະ. ແມ່ນ ລູກນ້ອງມີຕັ້ງຫຼາຍຄົນ ລູກນ້ອງມີແບບເກືອບ 100 ອະທຸກຄົນ ແຕ່ວ່າເພິ່ນກໍຍັງແບບເອັນດູເນາະ ບໍ່ວ່າໃຜກໍແລ້ວແຕ່ ເພິ່ນກໍຍັງເອັນດູເຮົາ ເພາະວ່າເຈົ້າກໍຢູ່ກັບເພິ່ນຈັກປີແລ້ວນະ? ໂອ້ ໄລ່ລວມກໍບໍ່ຕ່ຳກວ່າ 10 ແລ້ວມັ້ງ ພຸ້ນທຸກຄົນ. ໂອ້ ຢູ່ຕັ້ງແຕ່ເປັນບ່າວສ່ຳນ້ອຍເນາະ. ແມ່ນ ຢູ່ແບບເມືອບ້ານ ມີຫຍັງນຳ ມີຫຍັງນຳ ແຕ່ກັບມາເພິ່ນກໍເອົາຕະຫຼອດແຫຼະ. ຫັ້ນແຫຼະ ຄວາມເພິ່ນແບບວ່າໃຈດີກັບພວກເຮົານະ ທຸກຄົນນະເນາະ. ໂອເຄເນາະ ເຈົ້າທຸກຄົນ ຄລິບນີ້ເນາະ ພວກອອນກໍຂໍລາໄປເທົ່ານີ້ເນາະ. ພີ່ໆ FC ມີຄວາມຄິດເຫັນຈັ່ງໃດກັນແດ່ ກໍຢ່າລືມຄອມເມັນມາພູດຄຸຍກັນເດີຄ່ະ. ສຳລັບຄລິບນີ້ເນາະ ມາເລົ່າສູ່ພີ່ໆ FC ໄດ້ຮັບຟັງເນາະວ່າ ຜູ້ທີ່ວ່າຕິດຕາມວ່າ ວ່ານາຍຈ້າງຄົນໄທເຂົາແບບເຮັດແບບນີ້ເດີກັບພວກເຮົາແຮງງານລາວເນາະ. ແມ່ນ ເພິ່ນແບບເອັນດູອີ່ຫຍັງເຮົາຂະໜາດນີ້ເລີຍທຸກຄົນຄ່ະ. ໂອເຄເນາະຄ່ະ ສຳລັບຄລິບນີ້ອອນເອງກໍຕ້ອງຂໍໂຕລາໄປພຽງເທົ່ານີ້ເດີ ຈາກກັບແຟນ. ຂໍຂອບຄຸນພີ່ໆ FC ທຸກໆທ່ານ ທີ່ຮັບຊົມຮັບຟັງ ແລະ ເປັນກຳລັງໃຈໃຫ້ເດີ. ຈະພົບກັນໃໝ່ EP ໜ້າຄ່ະ. ສະຫວັດດີຄ່ະ. ຄັບ.